ମିଶ୍ରର ତମର ପଡ଼ା ଘର। ଆଗୋ, କାଁ ପାର୍ଟି ଆମର ପାର୍ଟିଟା? ମା ଦୁଆରସେନୀ। ମା ଦୁଆରସେନୀ। ଆଗୋ ଗୁରୁ ବିଦିଶର ତମର ପଡ଼ା ଘର, ଦୁଆରସେନୀ ପାର୍ଟି ଆମର ମାମୁଁ ଘର। ଆମର ମ୍ୟାନେଜର ନାଁ ବି ମୁଇଁ ଜାନବାତେ। ସହଦେବ ବେହେରା। ସହଦେବ ବେହେରା। ଇଟା ନୂଆ କରି ପାର୍ଟି କରିଛନ୍। ହଏ। ଯେତେ ବି ଆମର ଦର୍ଶକ ମାନେ ଅଛନ୍, ହଏ। ଇ ଚ୍ୟାନେଲକେ ସବସ୍କ୍ରାଇବ କରବେ। ବେହେରା ଟିଭି। ହେଁ? ବେହେରା ଟିଭି। ବେହେରା ଟିଭି। ଚ୍ୟାନେଲ। ନୂଆ କରି ଚ୍ୟାନେଲ ଆସୁଛେ ବେହେରା ଟିଭି ଆମର ଆଜ୍ଞାର। ଆମର ମ୍ୟାନେଜରକେ ସବସ୍କ୍ରାଇବ କରବେ, ଲାଇକ୍ କରବେ, ବେଲ୍ ଆଇକନକେ ଦବାବେ। ଆର୍ ଏନ୍ତା ନୂଆ ନୂଆ ରୋମାଣ୍ଟିକ ଗୀତ ମାନେ ପାଇବେ। ଆଗୋ ଗୁରୁ ବିଦିଶର। ତାକର ଗାଁ ନାଁ ବି ମୁଇଁ ଜାନବାର ଥାଏ। ସିଲଣ୍ଡା, ସିଲଣ୍ଡା। ସିଲଣ୍ଡା। ହେଁ? ସିଲଣ୍ଡା। ସିଲଣ୍ଡା, ସିଲଣ୍ଡା। ଆଗୋ ନାଇଁ ଜାନିବେ ଜାନିଥା ମାମୁଁ। ନାଇଁ ଜାନିବେ ଜାନିଥା ମାମୁଁ। ସିଲଣ୍ଡା ଗାଁ। ତତେ କହିଦେଉଛେ। ଯେନ୍ ଘୁଟା ଘୁଟୁ ଧରେ ଗାଛେ। କେନ୍ତା? ମୋର୍ ଦିହେଁ ତାକେ ଦେଖ। କାଁ ହେଲା ଯେ? ଏ ପୁରା କୋଧେଲ ମେହେଜି। ଇ ବଏଲର ଖାଇ ଖାଇ ତ ଭୁସ୍କି ହେଲୁ ନେ। ଘର ଘର। ଏ ରେଡ଼ି। ବଏଲର? ଇ ବଏଲର ନି ଖାଇଲେ ତ ସଂସାରେ କେହି ବସି ନି ପାରବ। ମୁଇଁ ତ ଅଲଗା କିଛି ନି, ଖାଲି ବଏଲର ମୋର୍ କଥା। ବଏଲର ନେ। ଆଗରୁ ମୁକ୍ତାନୀ ବର୍ତ୍ତ ପିନ୍ଧି ଖାମୁ। ହଏ। ଏ ରେଡ଼ି। ବଏଲର? ଯେ ମୋର୍ ନାଗା ହେଲା। ହଁ। ବେଲେ ଚାଲ ଯିମା ତୁମର ଦାଦା ସାଙ୍ଗେ ରିସ୍ମି ହେସନ୍। ଏ, ତମକୁ ଇ ନାଗା ମାମୁଁ ନାଇଁ ପଚରାବା, ନାଗା ମାମୁଁ। କେନ୍ ନାଗା ସେ ବୋଲଛି? ଯେ ନାଲେ ବହୁ। ଏ, ତୁମକେ ତ ରାଧା ରାଧା ବସନ୍ ନାଗା ମାମୁଁ। ଆମେ ବି ନାଇଁ ଜାନୁ ଗୋ ବୁଆ। ନାଇଁ ଜାନୁ। ତାକର୍ ନାଁ କାଏଁ ନାଁ ଯେ? କାଏଁ ନାଁ ଯେ? ଯେ ନାଲେ ବହୁ, କି ତମକୁ ରାଧା ବୋଲିକରି କିଏ ନାଁ ଦେଇଥିଲା? ଆର୍ ରାଖି ଆର୍ ଧାକି। ରାଖି, ଏରାଟା କେନ୍ଟା, ମାଇଟା କେନ୍ଟା? ହେ ଗୋ। ଏ କଥା କବି, ଏ କଥା କବି। ତମକୁ ରାଧା ବୋଲିକରି କିଏ ନାଁ ଦେଇଥିଲା? ବେଲେ ବେହେରା ଆଜ୍ଞା କୁଇ ଦେମି। ହେ। କିଏ ଦେଇଥିଲା? ଦେଇଥିଲା। ଭାଇନା। ବୁଆ। ବେଲେ ମୋର୍ ଆଦ୍ୟ ଜନ୍ମ ପଚରଛ? ତମର ଆଦ୍ୟ ଜନ୍ମ। ଆଦ୍ୟ ଜନ୍ମ ନାଇଁ ସେ ମାମୁଁ। ହାଁ? ଖାଲି ତାକର୍ ନାଁଟା ପଚରୁଛେ। ତାକର୍ ନାଁ? ଯେ ରାଧା ବୋଲିକରି କିଏ ନାଁ ଦେଇଥିଲା? ବେଲେ ତମର ନନୀ କହେବାର ଅର୍ଥାତ୍ ହେଲା, ଲୋକ୍ କହେସନ୍ ରାଧା। ରାଧା। ପୁରାଣିକ ମତରେ ଯାଏସି ରାଧିକା। କା? ପୁରାଣିକ ରାଧିକା। ଆର୍ ବାଲ୍ୟ ମତରେ କହେସନ୍ ରାଧା। ଆଜି ରାଧିକାକେ ଛାଡ଼ିଦେବା, ରାଧାକେ ପଚରାମା। ରାଧା। ପାଇକ। ଆର୍ ଉଠେଇ ଦେଲେ। ଧାର। ଓ। ଶୁଣ ହେ ବିଦୂଷଣ ଧରି ବଦସ, ଯାହା ଗୁରୁଠୁ ଗୋତର। ଶୁଣ ହେ ବିଦୂଷଣ ଧରି ବଦସ, ଯାହା ଗୁରୁଠୁ ଗୋତର। ମୋର ପିତା ସୁପ୍ରଭା ମୋର ମାତା, ଜନମ କାନ୍ତା ମୋର ଗୋ। ସୁପ୍ରଭାକର ଘରୁ ଆମେ ଦ୍ୱାଦଶ ଭଉଣୀ ଜନ୍ମ ହେଲୁ। ଦ୍ୱାଦଶ ବେଲେ କେତେ କଲ? ଦ୍ୱାଦଶ ବେଲେ 12 ଭଉଣୀ ଜନ୍ମ ହେଲୁ। 12ଟା? 12 ଭଉଣୀ। ଆଗୋ, ଏକା ସାଙ୍ଗେ 12ଟା ହେଇଥିଲେ? ଏକା ସାଙ୍ଗେ ନାଇଁ, ସେ ବାରି ଗୁଟେ ଗୁଟେ କିନା, ଗୁଟେ କିନା ମୋର୍ ମାତା ଜନ୍ମ କଲେ। ସତେ ଲୋ? ସବକରୁ ଲାଷ୍ଟ ମୁଇଁ ଜନ୍ମ ହେଇଥିଲି। କେନ୍ତା ଦିଶୁଥିଲ? ମୁଇଁ ସବକରୁ ଲାଷ୍ଟ ଜନ୍ମ ହେଇ, ଅସୁନ୍ଦରୀ ରୂପେ ଜନ୍ମ ହେଇ। ମା ଅସୁନ୍ଦରୀ ବୋଲେ ତୁମର କାଁ କାଁ ଅସୁବିଧା? ଅସୁନ୍ଦରୀ ବୋଲେ ମୋର୍ ଆଁଖ୍ ଗୁଟେ ଟେରି ଥିଲା। ଟେରି ଥିଲା। ମୋର୍ ନାକୁ ସିଗନ ମୁହଁ ଥାଏ। ମୋର୍ ଗୋଡ଼ ଗୁଟେ ଛୁଟି ଥିଲା। ଛୁଟିଟା। ତେଣୁକରି ମୋର୍ ପିତା ମନେ ବିଚାର କଲେ। କାଁ ମନେ ବିଚାର କଲେ? 11ଟା ଝିଅ ପାଇନି ଯେ ସବେ ସୁନ୍ଦର ସୁନ୍ଦର ହିଁ ଜନ୍ମ ହେଲେ। ହଁ। ଇ ଲାଷ୍ଟ କେ ଯେନ୍ ଝିଅଟା ଜନ୍ମ ହେଲା, ଅସୁନ୍ଦରୀ ରୂପେ ଜନ୍ମ ହେଲା। ସତେ ଲୋ। ଇ ଝିଅଟା ଯଦି ମୋର୍ ଘରେ ରହିଲେ ମୋର୍ 11ଟା ଝିଅ ନୁକସାନ ଯିବେ ବୋଇଲେ। ନୁକସାନ ଯିବେ ବୋଇଲେ। ଘର ବର ନାଇଁ ଆସେ ବୋଇଲେ। ନାଇଁ ଆସେ ବୋଇଲେ। ଆର୍ ମତେ କାଁ କଲେ? କାଁ କଲେ ଲୋ? ଅସୁନ୍ଦରୀ ରୂପେ ଜନମ ହେବାରୁ ମୋର୍ ପିତା ମନେ ଭାବିଲେ। ଅସୁନ୍ଦରୀ ରୂପେ ଜନମ ହେବାରୁ ମୋର୍ ପିତା ମନେ ଭାବିଲେ। ମଧୁସତୀ ଆରି ମଞ୍ଜୁଷାରେ ଭରି ଯମୁନାରେ ଭସାଇ ଦେଲେ ଗୋ, ଯମୁନାରେ ଭସାଇଲେ, ଯମୁନାରେ ଭସାଇଲେ। ଯେତେବେଲେ ମଞ୍ଜୁଷା କଲେ, ହଁ। ଗୁଟେ ମଞ୍ଜୁଷା କଲେ, ମଞ୍ଜୁଷା ଭିତରେ ମତେ ଭରି ଦେଲେ। ଭରି ଦେଲେ। ଯମୁନା ପାନି ମତେ ଉଭେଇ ଦେଲେ। ଯେ ତୁମେ ଭାସି ଭାସି କେତେ ଯୋଜନ ଯାଇଥିଲ? ମତେ ଯେତେବେଳେ ଉଭେଇ ଦେଲେ, ମୁଁ କେତେ ଦୂରଟା ଭାସି ଭାସି ଗନି। ହେଲା। ଗୋପପୁର ସେହି ଯମୁନା ନଈକି ମତେ ଦ୍ୱାଦଶ ଯୋଜନ। ଗୋପପୁର ସେହି ଯମୁନା ନଈକି ମତେ ଦ୍ୱାଦଶ ଯୋଜନ। ଯମୁନା ନଈରେ ପଦ୍ମ ବନ ତଳେ ଥିଲି ମୁଇଁ 16 ଦିନ ଗୋ, ଥିଲି ମୁଇଁ 16 ଦିନ। ଗୋପପୁର ସେହି ଯମୁନା ନଈଟା ଦ୍ୱାଦଶ ଯୋଜନ। ହଁ। ସେହି ଯମୁନା ନଈରେ ଯେତେବେଳେ ମତେ ଭସେଇ ଦେଲେ, ଯମୁନା ନଈ ଭିତରେ ଗୋଟେ ପଦ୍ମ ବନ ଥିଲା। ଦ୍ୱାଦଶ ଯୋଜନ ବେଲେ ଆମେ ତ ମୂର୍ଖ ଲୋକ। ହଁ। ଆମେ କାଇଁ ଜାଣିଛୁ? ଦ୍ୱାଦଶ ଯୋଜନ ବୋଲେ 12 ଯୋଜନ ତ। ମୁଇଁ 12 ଯୋଜନ ଭାସି ଭାସି ଗନି। ହଁ। ସେହି ଯମୁନା ନଈରେ ଗୋଟେ ପଦ୍ମ ବନ ଥିଲା, ମାନେ ପଦ୍ମ ବନ ଥିଲା ସେ ଜାଗାରେ। ପଦ୍ମ ବନ। ସେ ପଦ୍ମ ବନକେ ଯାଇକି ମୁଇଁ ଲାଗିଗଲି, 16 ଦିନ ତକ ପଦ୍ମ ବନେ ଥିଲି। ମା ଗୋ, ଏ ପଦ୍ମ ଭିତରେ, ପାନି ଭିତରେ। ପାନି ଭିତରେ ପଦ୍ମ ବନେ। ଏ ବୋଉ, ଆମେ ତ ମଣିଷ ଲୋକ, ଯଦି ପାନି ଭିତରେ 10 ମିନିଟ ରହି ନି ପାରୁଛୁ ନାଇଁ କେଁ? ତୁମେ 16 ଦିନ ତକ ତୁମେ କାଣା ଖାଇକରି ବଞ୍ଚିଥିଲ? ତମକୁ ଖାଇବା ଲାଗି କିଏ ଦଉଥିଲା? ଜୀବନଟା କେନ୍ତା ନାଇଁ ଗଲା। ଖାଇଲ? ସମୁଦ୍ର ଭିତରେ କାଣା ମିଲବା? ହେଲେ ଘୋଲି କଙ୍କଡ଼ା ତ ମିଲବା। କାଣା ମିଲବା? ମୁଇଁ ଘୋଲି କଙ୍କଡ଼ା ଖାଇছি। କାଁ ହେଲା? କାଁ ହେଲା? ଇଏ ବଲ। ବେଲେ ମୋର୍ ଜୀବନ କେନ୍ତା ନାଇଁ ଗଲା, ମୁଇଁ ପାନି ଭିତରେ କାଣା ଖାଇକରି ମୋର୍ ଜୀବନଟା ଥିଲା। ଆଗୋ ପଦ୍ମ ବନୁ ପବନ ଯାଇନ, ଇ ଦେବତା ଦେଲେ ଦୁଗ୍ଧ। ଆଗୋ ସୂର୍ଯ୍ୟ ତେଜ ପାଇ ଜଗତ ମହି। ବୃଷଭାନୁ ରାଜା ନେଲେ ହୋଇ ଶ୍ରଦ୍ଧାରେ, ନାମ ଦେଲେ ମତେ ରାଧା। ନାମ ଦେଲେ ମତେ ରାଧା, ଶୁଣୁ ନାମ ଦେଲେ ମତେ ରାଧା। ତରକାରୀ, ପନିର, ବଏଲର ସବ୍ ହେବା ଆଜକା। ଆଗୋ ଦ୍ୱିଜା ନକ୍ଷତ୍ର ଘଟିଥିଲା ଏହି ସକଳ ଯତମ ଗୁଣଧାରୀ। ବୃଷଭାନୁଙ୍କର ସର୍ଗ ଭରିଲା ପଦ୍ମ ପ୍ରଭା ନାମେ ଅତ୍ୟନ୍ତ ଶୋଭା ଗୋ କଲେ ମନ୍ୟାଭିଚ୍ଛେଦନ। ବୃଷଭାନୁ ରାଜାଙ୍କର ଯେ 100ଟା ସ୍ତ୍ରୀ। 100ଟା। 100ଟା। ମୋର ମାତା ମାନେ 100ଟା। ହଏ। ସତେ? ବୃଷଭାନୁ ରାଜା 100ଟା ସ୍ତ୍ରୀ ରଖିଥିଲେ। ହଁ। ସେ 100ଟା ସ୍ତ୍ରୀ ମଧ୍ୟରୁ ପଦ୍ମପ୍ରଭା ମୋର ମାତା ହେଲେ ଯେ ଅତ୍ୟନ୍ତ ସୌନ୍ଦର୍ଯ୍ୟ। ସୌନ୍ଦର୍ଯ୍ୟ। ସେଇ ମୋର ପଦ୍ମପ୍ରଭା ମାତା ମୋର ନାଭିଟାକେ କାଟିଥିଲେ। ହଁ। ରତ୍ନ ପାତିଆ ମାନେ ସୁନାର ପାତିଆରେ ନାଭି କାଟିଲେ। ଯେତେବେଳେ ମୋର ନାଭିଟା କଟାଗଲେ ନାନୀ, ହଁ, ତାଙ୍କର ସାଙ୍ଗେ ନୌକେଶୀ ସଖୀ ଥିଲେ। ସତେ? ଆଗୋ ଦ୍ୱିଜା ନକ୍ଷତ୍ର ଘଟିଥିଲା ଏହି ସତର ଯତମ ଗୁଣଧାରୀ। ବୃଷଭାନୁଙ୍କର ସତ ଭାରି ଯାହା ପଦ୍ମପ୍ରଭା ନାମେ ଅତ୍ୟନ୍ତ ଶୋଭା ଗୋ କଲେ ମନ୍ୟାଭିଚ୍ଛେଦନ। ରତ୍ନ ପାତିଆରେ ନନୀରେ ମୋର ନାଭି ଯତନରେ। ସଙ୍ଗେ ଥିଲେ ନୌ